ଆଜି ଆମେ ଯେନ୍ ସାରସମାଲ ଗାଁରେ ଅଛୁଁ, ଇ ସାରସମାଲ ଗାଁରେ ଯେ ଆମର ଛତିଶଗଡ଼ କରଲାକୋଟର ନାଟଟା ହଉଛେ, ସେ ନାଟ ଭିତରେ ଆମେ ବିଭିନ୍ନ କଳାକାର ଆଜ୍ଞା ସହ ସାକ୍ଷାତକାର କଲୁଁ। ତ ବର୍ତ୍ତମାନ ଆମେ ଇ ନାଟରେ ଯେନ୍ ଆଜ୍ଞା କି ଖଳନାୟକ ଭୂମିକାରେ ଅଭିନୟ କରୁଛନ୍, ସେ ଆଜ୍ଞାକେ ଭେଟବାର ସୁଯୋଗ ପାଇଛୁଁ। ସେ ଆଜ୍ଞା ସମୟ ମଧ୍ୟ ଦେଇଛନ୍। ତ ଦର୍ଶକ ସମାଜ, ଆମେ ସେ ଖଳନାୟକ ଆଜ୍ଞା ସାକ୍ଷାତକାର କର୍ମା। ଆଜ୍ଞା ନମସ୍କାର। ଆଉ ଏଇ ରଙ୍ଗମଞ୍ଚରେ ଆମେ ଗୋଟିଏ ଗୋଟିଏ ଅଭିନେତା। ନମସ୍କାର। ଆଜ୍ଞା, ନମସ୍କାର ଆଜ୍ଞା। ଆଜ୍ଞା, ପ୍ରଥମେ ଆମର ଇ ଦର୍ଶକ ସମାଜକେ ଆପଣଙ୍କର ପରିଚୟଟା ଟିକେ ପ୍ରଦାନ କରନ୍। ଠିକ୍ ଅଛେ ଆଜ୍ଞା। ମୋର୍ ଗାଁ ହଉଛେ ଆଜ୍ଞା କୁସୁମଖୁଣ୍ଟି, ମୋର୍ ପଞ୍ଚାୟତ କାଉଡୋଲା, ମୋର୍ ବ୍ଲକ ହଉଛେ କୋକସରା, ଜିଲ୍ଲା କଳାହାଣ୍ଡି ଆଜ୍ଞା। ଆପଣଙ୍କର ନାଁ ଆଜ୍ଞା? ମୋର୍ ନାଁ ହଉଛେ ରୋହିତ ଜାଲ। ଆଚ୍ଛା ଆଜ୍ଞା, ଆପଣ କଳାହାଣ୍ଡିର ଲୋକ ଆଜ୍ଞା। ଆପଣ କେନ୍ତା କରି ଛତିଶଗଡ଼ କରଲାକୋଟ ଭିତରେ ଯାଇକରି ନାଟଟା କଲେ, ସେ କଥା ପଦେ କହନ୍ ହେଲେ। ଆଜ୍ଞା, ଛତିଶଗଡ଼ କରଲାକୋଟ ଯାଇକରି ମୋର୍ ନାଟ କରବାଟା ହଉଛେ ଆଜ୍ଞା, ଯେନ୍ ଇ ବହି ଯେନ୍ ଲେଖିଛନ୍ ଗୁରୁ ଶ୍ରୀ ଶ୍ରୀକର ଛତ୍ରିଆ, ସେ ମୋର୍ ଛୋଟ ବେଲର ମୋର୍ ଗୁରୁ ଏ ଆଜ୍ଞା। 1995ରୁ ମୁଇଁ ନାଟ କରୁଛେଁ ସାର୍। ତ ମତେ ଫାଷ୍ଟ କରି ସେ ଶିଖେଇଥିଲେ, ତାପରେ ସେ ତାଙ୍କର ନାଟ ଯେତେବେଲେ କଲେ, ସେତ୍କି ବେଲେ ଆଜ୍ଞା ମୁଇଁ ଏବେ ବର୍ତ୍ତମାନ ଧାମନପୁର ପାର୍ଟିରେ କରୁଥିଲି, ସୁନାମାଲ ପାର୍ଟିରେ ବି କରୁଛେଁ ଆଜ୍ଞା, ଗୁଟିଗୁଡ଼ାରେ ବି କରୁଥିଲି, ଆହୁରି ଆମର୍ କିପିଗୁଡ଼ା ରାଜପୁର ବି ଏନ୍ତା ଦିନେ ଛନେ ଡାକଲେ ସବୁ ଦିନ ଯାଇଛେଁ ଆଜ୍ଞା। ତ ମୋର୍ ବାପା କହେଲେ ଯେ ନାଇକେ ବାବୁ, ଆର୍ ମୁଇଁ ଗୁଟେ ନାଟ ଶିଖଉଛେଁ, ଆର୍ ଇନ ଆସିକରି ତମେ ରୋଲ୍ କରବେ, ଭଲ୍ ହେବା। ବଏଲାକେ ଠିକ୍ ଅଛେ ବାପା ବୋଲିକରି ମୁଇଁ ସେ କରଲାଗୁଡ଼ାକେ ତାଙ୍କର୍ ତରଫରୁ ସୁଯୋଗ ମତେ ମିଲଛେ। ବହୁତ ଭଲ୍ କଥା। ଆପଣ କଳାହାଣ୍ଡି ଲୋକ ଯାଇକରି ଆମ କରଲାକୋଟରେ ନାଟ କରୁଛନ୍, ଖଳନାୟକ ଭୂମିକା କରୁଛନ୍, ବହୁତ ଭଲ୍ ଲାଗଲା ଶୁଣିକରି। ତ ଆଜ୍ଞା, ଆପଣ ଗୋଟେ ସାଧାରଣ ମଣିଷ। ଆଜ୍ଞା। ତ ଆପଣ ଏଇ ନାଟର ମଞ୍ଚକେ ଯାଇକରି ଯେନ୍ ଖଳନାୟକ ଭୂମିକାଟା କରୁଛନ୍, ତ ସେ ବାବଦରେ ଆପଣ କେନ୍ତା କରୁଛନ୍, ସେ ବାବଦରେ କିଛି କହନ୍ ହେଲେ। ଦେଖନ୍ ଆଜ୍ଞା, ଏନ୍ତା ଥିଲେ ତ ସାଧାରଣ ମଣିଷ ଆଜ୍ଞା, କିନ୍ତୁ ଗେଟଅପ୍ ପିନ୍ଧିକରି ଯେତେବେଲେ ଷ୍ଟେଜ୍ ଉପରେ ଚଢ଼ି ଦେଲା ପରେ ଆଜ୍ଞା, ବୋଇଲେ ମୁଇଁ ଗୁଟେ ଖଳନାୟକ ଆର୍ ମୁଇଁ ଗୁଟେ ଅମଣିଷ ଭଳିଆ କାରବାର ମୋର୍ ହଉଛେ। ତ ମୁଇଁ ସେ ଷ୍ଟେଜ୍ ରେ ସେ ସିଚୁଏସନ୍ କେ ନେଇ କରି ଆଜ୍ଞା, ଷ୍ଟେଜ୍ ରେ ମୁଇଁ ସେ ଭଳିଆ ଅଭିନୟ କରସି ଆଜ୍ଞା। ଯାହା ହଉ, ଭଲ୍ କଥା ଗୋଟେ କହିଲେ ଆପଣ। ଆମେ ସମସ୍ତେ ଗୋଟେ ଗୋଟେ କଳାକାର, ଗୋଟେ ଗୋଟେ ଅଭିନେତା। ଆମର୍ ଆଗରୁ ବି କହିଛନ୍ ବଡ଼ ବଡ଼ ଆମର୍ ବିଦ୍ୱାନ ପଣ୍ଡିତ ମାନେ ଯେ ଆମର କହେସନ୍, "World is stage, God is director, man is actor." ମାନେ ଆମେ ଗୋଟେ ଗୋଟେ ଅଭିନେତା, ଆମେ 2 ଦିନ ପାଇଁ ଆମେ ଏ ସଂସାରକେ ଅଭିନୟ କରି ଆସିଛୁଁ। ତ ଏନ୍ତା ଅଭିନୟ କରୁ କରୁ ଆମେ ଆମର ଏ ସମାଜରେ ଚଲପ୍ରଚଲ ଲାଗି, ରୀତିନୀତି ଲାଗି, ଆମର ଯେନ୍ ନାଟ ଚାଲିଛେ, ଆମର ଗୁରୁମାନେ ଯେନ୍ ସମାଜକେ ଦିଗ୍ଦର୍ଶକ ଦେବା ଲାଗି ଯେନ୍ ନାଟ ମାଧ୍ୟମରେ ସମାଜକେ ଜଣାଉଛନ୍, ସେ ଭିତରେ ଆଜ୍ଞା ମାନେ ଯେନ୍ ଖଳନାୟକ ଭୂମିକା କରି କରି ତାଙ୍କର ଯେନ୍ କଳାକେ ବିକାଶ କରୁଛନ୍ ଦୁନିଆରେ, ସେଥିର୍ଲାଗି ବହୁତ ଖୁସି ଲାଗ୍ସି। ତ ହେନ୍ତା ଆଜି ଯେନ୍ ଆଜ୍ଞା କଳାକାର ଖଳନାୟକ ଭୂମିକା କରିଛନ୍, ତ ବହୁତ ଖୁସି ହେଇଗଲୁ ଆମେ ତାଙ୍କୁ ସାକ୍ଷାତକାର କରି କରି। କଳାକାର ଜୀବନ ତ କିଛି ଜାଣି ପାରଲୁ, ତାଙ୍କର କଳା କେନ୍ତା ପରିବେଷଣ କରୁଛନ୍ ସେ ବାବଦରେ ଟିକେ ବୁଝମା ହେଲେ। ତ ଆଜ୍ଞା, ଆପଣ ଖଳନାୟକ ଯେନ୍ ଏଣ୍ଟ୍ରି କରସନ୍ ଆଜ୍ଞା, ସେ ଏଣ୍ଟ୍ରିର ଆଜ୍ଞା ଗୋଟେ ଡାୟଲଗ ଟିକେ କହିଲେ ବହୁତ ଖୁସି ଲାଗତା। ଆଜ୍ଞା, ଚେଷ୍ଟା କରବି ଆଜ୍ଞା। ମୋର୍ ଫାର୍ଷ୍ଟ ଏଣ୍ଟ୍ରି କଲା ମିନ୍ସ ଆଜ୍ଞା। ଯା ଦେବୀ ସର୍ବଭୂତେଷୁ ମାତୃରୂପେଣ ସଂସ୍ଥିତା, ନମଃ ତସ୍ମୈ, ନମଃ ତସ୍ମୈ, ନମଃ ତସ୍ମୈ ନମୋ ନମଃ। ଏ ହେଉଛି ଘୋର କଳିକାଳ। ଏଇ କଳିକାଳରେ ଯାହା ପାଖରେ ଟଙ୍କା ଅଛି, ତାର ସବୁ କିଛି ଅଛି। ଯାହାର ଟଙ୍କା ନାହିଁ, ମାନେ ସମାଜରେ ତାର କିଛି ପ୍ରତିଷ୍ଠା ନାହିଁ। ଏଣୁ ସତ୍ୟ ଯୁଗେ ତପି, ତ୍ରେତୟାରେ କପି, ଦ୍ୱାପରରେ ଗୋପୀ, ଆଉ ଏ କଳି ଯୁଗରେ ରୂପୀ। ଓ ବେ ରୂପୀ, ରୂପୀ ମାନେ ଟଙ୍କା। ଯାହା ପାଖରେ ଟଙ୍କା ଅଛି, ତାର ସବୁ କିଛି ଅଛି। ସତ୍ୟ ଯୁଗେ ତପି, ତ୍ରେତୟାରେ କପି, ଦ୍ୱାପରରେ ଗୋପୀ, ଆଉ ଏ କଳି ଯୁଗରେ ହେଉଛି ରୂପୀ, ରୂପୀ, ରୂପୀ। ଇ ଡାଇଲଗ କହିସି ଆଜ୍ଞା। ବହୁତ ଭଲ ଲାଗଲା। ସେ ଡାଇଲଗଟା ଖଳନାୟକ ସହ ପୁରା ମ୍ୟାଚିଂ ହେଇଛେ। ଆଉ ପ୍ରକୃତ କଥା ବି, ଯାର୍ ପାଖରେ ଧନ ଅଛେ କଲି ଯୁଗେ, ତାକେ ଏକା ଲୋକ୍ ପଚରାସନ୍, ଆର୍ ଯାର୍ ପାଖରେ ଧନ ନାଇଁ ନା, ତାକେ କିଏ ପଚାର ନାଇଁ। କିନ୍ତୁ ଆଉ ଗୋଟେ କଥା ବି ଏ, ଅଧର୍ମ ବିତ୍ତ ନୁହେଁ ପ୍ରାପତ, ଗଲା ବେଲେ ଯାଏ ମୂଲ ସହିତ। ଏନ୍ତା ଦେଖବାକେ ବି ମିଲସି। ତ ଯେନ୍ ବି ଖଳନାୟକ କରସନ୍, ଖଳନାୟକ ମାନେ ଅତି ଜଲଦି ମହାଜନ ହେସନ୍, କିନ୍ତୁ ଲାଷ୍ଟରେ ତାଙ୍କର ଶେଷ ଏକା ହେସି। ତ ସେ ଜିନିଷଟାକେ ଖଳନାୟକ ଆଜ୍ଞା ମାନେ ଆମର ଇ ସମାଜକେ ଦେଖଉଛନ୍, ଦର୍ଶକକେ ଦେଖଉଛନ୍ ଯେ ଭାଇ, ଗୁଟେ ଲୋକ୍ ଭଲ୍ କାମ କଲେ ଭଲ୍ ହେସି, ଖରାପ କାମ କଲେ ଖରାପ ହେସି। ତ ମେନ୍ ହେଲା, ଇ ଜିନିଷଟା ହେଲା ମେନ୍ କଥା। ଆମେ ନାଟ ଜଗତ ହଉ, ଯେକୌଣସି ଜଗତରେ ବି ଇ ଜିନିଷଟା ଦେଖଉଛୁଁ। ତ ଆମର ଅଭିନେତା ଆଜ୍ଞା ଇ ଭଲ୍ କଥା ଗୋଟେ କହେଲେ, ତ ଭଲ୍ ଡାଇଲଗ ଗୋଟେ ବି କହେଲେ। ଆଉ ଯଦି ଗୀତ୍ ଫିତ୍ ଗୋଟେ ଅଛେ ବେଲେ ଆଜ୍ଞା, ଗୀତ୍ ଟିକେ ଧରଲେ ଭଲ୍ ଲାଗତା। ଆଜ୍ଞା, ଆଜ୍ଞା। ଏ ରାଜନର କରିବି ନିଜର ଲୋଡ଼ା ନାହିଁ ରାଜ ସିଂହାସନ। ଏ ରାଜନର କରିବି ନିଜର ଲୋଡ଼ା ନାହିଁ ରାଜ ସିଂହାସନ। କଳେ କୌଶଳେ ଅଭା ବୁଦ୍ଧି ବଳେ, କଳେ କୌଶଳେ ଅଭା ବୁଦ୍ଧି ବଳେ, ଭାଙ୍ଗିବି ରାଜାର ରାଜପଣ। ଏ ରାଜନର କରିବି ନିଜର ଲୋଡ଼ା ନାହିଁ ସେନାପତିପଣ। ସେ ଜଙ୍ଗଲ ରାଜ୍ୟ ଶାସନ କରିବି, ସେ ଜଙ୍ଗଲ ରାଜ୍ୟ ଶାସନ କରିବି, ଭୟଭୀତ ଥିଲେ ନାହିଁ ହେ। ଏଇ ଗୀତଟା ଆଜ୍ଞା ମୋର ଏଣ୍ଟ୍ରି ଗୀତ। ବହୁତ ଭଲ୍ ଲାଗଲା ଆଜ୍ଞା ଶୁଣିକରି। ଖଳନାୟକ ମାନଙ୍କର ମେନ୍ ହସ, ଡାଇଲଗ, ଯଦି ଯେନ୍ ଖଳନାୟକ ପୁରା ଫୁଟି ପାରୁଛେ ଭାଷାଟା, ବେଲେ ଦର୍ଶକକେ ବି ଶୁଣବାକେ ଖୁସି ଲାଗ୍ବା, ନିଜକେ ବି କରବାକେ ଭଲ୍ ଲାଗ୍ବା। ତ ଏନ୍ତା ଅନେକ ଗୁଡ଼ା ଖଳନାୟକ ଅଛନ୍ ଆମର ନାଟ ଜଗତରେ ଦେଖୁଛୁଁ, ସମସ୍ତେ ଏକ ସେ ଏକ କଳାକାର, କିଏ କାହାକେ ଉଣା ନିସନ୍ ଆମର ଇ ନାଟ ଜଗତରେ। ଆମର ନାଟ ବି ହେନ୍ତା ଚାଲିଛେ, ଆମର କଳାହାଣ୍ଡି ହଉ, ନୂଆପଡ଼ା ହଉ, ଛତିଶଗଡ଼ ହଉ, ବହୁତ ଧୁମଧାମରେ ବର୍ତ୍ତମାନ ନାଟ ଚାଲିଛେ। ଆଉ ନାଟ କଳାକାର ଭାଇମାନେ ବି ପୁରା ଉତ୍ସାହ ଅଛନ୍ ବର୍ତ୍ତମାନ। ଯେନ୍ତା କି ଗୋଟେ ଜିନିଷ୍ ଗୋଟେ ଯଦି ଭଲ୍ ଚାଲୁଥିଲା ବେଲେ ଭଲ୍ ଲାଗ୍ବା, ଆଉ ଖରାପ ଚାଲଲା ବେଲେ ଖରାପ ଲାଗ୍ବା। ତ ବର୍ତ୍ତମାନ ଯେନ୍ ଷ୍ଟେଜଟା ଅଛେ ନାଟର, ବହୁତ ଭ୍ୟାଲୁ ଅଛେ ନାଟର, ସେଥିର୍ଲାଗି କଳାକାର ଭାଇମାନକେ ବି ଖୁସି ଲାଗୁଛେ, ଦର୍ଶକ ଭାଇମାନକେ ବି ଖୁସି ଲାଗୁଛେ, ଆମକେ ୟୁଟ୍ୟୁବର ମାନକେ ବି ଖୁସି ଲାଗୁଛେ। କଳାକାର ଭାଇମାନକର ବାର୍ତ୍ତାକେ ଆମେ କେନ୍ତା କରି ଆମେ ଲୋକଲୋଚନକେ ଆଣମୁ। ଆଜ୍ଞା, ଆମର କର୍ତ୍ତବ୍ୟ ହେଲା, ଆମର ଯେନ୍ ଗାଁ ଗହଳିରେ କଳାକାର ଗୁଡ଼ାକ ଅଛନ୍, ଲୁଚି କରି ରହିଛନ୍, ଆମେ ତ ବଡ଼ ଧରଣର ଲୋକ୍ ନାଇଁ ସେ, ତ ଯାଇକରି ଆମେ ଟିଭି ମାଧ୍ୟମରେ ଜଣେଇ ପାରମୁ। ସେଥିର୍ଲାଗି ଇଟା ଗୋଟେ ଆମର ଛୋଟ ପ୍ରୟାସ ହେ ଯେ କେନ୍ତା କରି ଆମର ଘରେ ଘରେ ଥିଲା କଳାକାର ମାନକେ ଲୋକଲୋଚନକେ ଆଣମୁ, ସମାଜକେ ଦେଖାମୁ, ଲୋକକେ ଜାଣବେ ଯେ ପ୍ରକୃତରେ ଅମକା ଗାଁରେ ଗୋଟେ କଳାକାର ଅଛେ ବୋଲି କରି। ବହୁତ ଭଲ୍ ଲାଗଲା, ଆମେ ଅନେକ କିଛି ଶିଖଲୁ, ଜାଣଲୁ ବି। ତ ମୋର୍ ମନେ ଗୋଟେ ଉପାୟ ଗୋଟେ ଆସୁଛେ ଯେ, ବୋଇଲେ ଆମର ଖଳନାୟକ ମାନେ ଅନେକ ନାଟରେ ଦେଖିଛୁ ଆମେ ଯେ ହିରୋଇନକେ ଫାଷ୍ଟ ଆଟାକ୍ କଲା ବେଲେ ଯେନ୍ ଗୋଟେ ସିନ୍ ହେସି, ତ ସେ ସିନ୍ଟା ଭାରି ରୋମାଞ୍ଚକାରୀ ସିନ୍ ହେସି। ଆର୍ ସେ ସିନ୍ ଦେଖବା ଲାଗି ସମସ୍ତେ ପୁରା ଉତ୍ସାହ ଥିସନ୍। ତ ସେ ସିନ୍ର କଥା ଗୋଟେ ମନେ ପଡ଼ିଗଲା ମୋକେ। ତ ଆପଣ ବି ଖଳନାୟକ, ଆପଣ ବି ନିଶ୍ଚିତ ଭାବରେ ହିରୋଇନ ସଙ୍ଗେ ତ ଆପଣ ବି ଚାଲିଥିବା। ତ ସେ ସମୟର ଆଜ୍ଞା ଡାଇଲଗ କି ଗୀତ ଗୋଟେ ଅଛେ ବେଲେ ଟିକେ ଦର୍ଶକ ବନ୍ଧୁ ଟିକେ ଜଣେଇ ଦିଅନ୍। ନିହାତି ଆଜ୍ଞା। ଏଟା ହିରୋଇନ ପାଖେ ଗଲା ବେଲେ ଆଜ୍ଞା, ତାକେ ଜବରଦସ୍ତ କଲା ବେଲେ ସେ ମନା କରୁଥିସି। ମନା କରୁଥିଲା ବେଲେ ଆଜ୍ଞା, ତାକେ ଗୋଟେ ଗୀତ ଗୋଟେ କୁହାହେସି। ମାନି ଯା, ମାନି ଯା ଗୋରି, ମୋ ପ୍ରେମ ଭାଷା ଲୋ, ମାନି ଯା, ମାନି ଯା ଗୋରି। ଆରେ ମାନି ଯା, ମାନି ଯା ଗୋରି, ମୋ ପ୍ରେମ ଭାଷା ଲୋ, ମାନି ଯା, ମାନି ଯା ଗୋରି। ତତେ ଦେଖି ଅଙ୍ଗେ ମୋର ଘରେ କମ୍ପନ, କାହିଁକି ବି ମନା ହେଉ ଆଲୋ ସୁମନ। ତତେ ଦେଖି ଅଙ୍ଗେ ମୋର ଘରେ କମ୍ପନ, କାହିଁକି ବି ମନା ହେଉ ଆଲୋ ସୁମନ। ଢାଳି ଦିଅ ପ୍ରେମ ବାରି, ଢାଳି ଦିଅ ପ୍ରେମ ବାରି, ଗୋ ମଦାଲସା ରେ, ମାନି ଯା, ମାନି ଯା ଭାଷା ଲୋ ମଦାଲସା ଲୋ, ମାନି ଯା, ମାନି ଯା ଭାଷା। ବହୁତ ଭଲ ଲାଗଲା ଆଜ୍ଞା। ଆମର ନାଟଟା ବର୍ତ୍ତମାନ ଯେ ନାଟ ହଉଛେ, ଏଇଟା ଆମର ଯାତ୍ରା ଅପେରାର ଗୋଟେ ଅପଭ୍ରଂଶ ହେ, କିନ୍ତୁ ଆଜ୍ଞା ଯେନ୍ ଗୀତ ଗୋଟେ ଗାଇଲେ ଏବେ, ଏଇଟା ହଉଛେ ଆମର ପୁରାତନ ନାଟର ସ୍ୱର ହେ। ଯେନ୍ ସମୟରେ ଆମର ରାମଲୀଳା, ମହାଭାରତ, ଏନ୍ତା ନାଟ ଗୁଡ଼ା ଚାଲୁଥିଲା, ସେ ସମୟରେ ଏନ୍ତା ଗୀତ ମାନେ ଶୁଣବାକେ ମିଲୁଥିଲା, କିନ୍ତୁ ବର୍ତ୍ତମାନ ଯୁଗରେ ଏନ୍ତା ସବୁ ଗୀତ ଶୁଣବାକେ ନାଇଁ ମିଲବାର୍। କିନ୍ତୁ ବହୁତ ଭଲ ଲାଗଲା, ଆପଣ ଯେନ୍ ପୁରାତନର ଗୋଟେ ଗୀତ ଶୁଣିକରି ଆମକେ ବହୁତ ଖୁସି କଲେ ଆଜ୍ଞା, ବହୁତ ଭଲ ଲାଗଲା। ନିଶ୍ଚିତ ଭାବରେ ଦର୍ଶକ ମାନକେ ବି ଖୁସି ଲାଗିଥିବା। ତ ଦର୍ଶକ ବନ୍ଧୁ, ଆମେ ଆଜି ଦିନ ଆମେ ଏ ଗାଁ ସାରସମାଲ ଗାଁକେ ଆସିକରି ଏ ନାଟ ଦେଖି ଆସିଥିଲୁ। ନାଟ ଦେଖବା ପିରିୟଡ଼ରେ ଆମକେ ଯେନ୍ ସୁଯୋଗଟା ମିଲଲା, ଆମରି କରଲାଗୁଡ଼ାର ଯେନ୍ କଳାକାର ଭାଇମାନଙ୍କ ସହ ସାକ୍ଷାତକାର କଲୁ, ତାଙ୍କର୍ ବିଷୟରେ କିଛି ବୁଝି ପାରଲୁ। ତ ସେନ୍ତା ବର୍ତ୍ତମାନ ଖଳନାୟକ ଏଦିନ ରୋଲ୍ କରୁଛନ୍, ତାଙ୍କର୍ ବିଷୟରେ ଜାଣି ପାରଲୁ। ସେ ଆଜ୍ଞା ତାଙ୍କର ନାଟ ଚାଲିଥିବା ଭିତରେ ତାଙ୍କର ଅମୂଲ୍ୟ ସମୟକେ ନଷ୍ଟ କରି କରି ଆମକେ ସାକ୍ଷାତକାର ଦେଲେ, ତାଙ୍କର ଜୀବନୀ ବାବଦରେ କହେଲେ, ନାଟ ବାବଦରେ ବି କିଛି କହେଲେ। ସେଥିର୍ ଲାଗି ଆମେ ଆମର ଇ କଳାକାର ମହକ ତରଫରୁ ସେ ଆଜ୍ଞାକେ ଅଶେଷ ଅଶେଷ ଧନ୍ୟବାଦ। ନମସ୍କାର ଆଜ୍ଞା, ଯାହା ହଉ। ସମସ୍ତ ଦର୍ଶକ ଭାଇମାନଙ୍କୁ ଅନୁରୋଧ କରୁଛି ଯେ ମା ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ଟା ଅଛେ, ତାକେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍ ଆର୍ ସେୟାର ବି କରନ୍ ଆଜ୍ଞା। ଏତ୍କି ମୋର୍ ଅନୁରୋଧ ଆପଣମାନଙ୍କୁ। ଧନ୍ୟବାଦ।